ହାଏ ଫ୍ରେଣ୍ଡସ୍, ଦେଖନ୍ତୁ, ମୁଁ ରାତିରେ ଧନିଆ ପତ୍ର ନେବା ପାଇଁ ଆସିଛି। ଆଉ ଧନିଆ ପତ୍ର ନେବା। ଦେଖନ୍ତୁ, ମୁଁ କେମିତି ରାତିରେ ଧନିଆ ପତ୍ର ନେବାକୁ ଆସିଛି। ଏଇଠି ଧନିଆ ପତ୍ର ଲାଗିଛି, ଧନିଆ ପତ୍ର ନେବା। ଏଇଠି ଦେଖନ୍ତୁ, ଆମର କେତେ ପୁଦିନା ଗଛ ହେଇଛି। ଏଇଟା ପୁଦିନା ପତ୍ର ବି ନେଇଯିବା, ଆଳୁ ପରଟା ପାଇଁ ଦରକାର। ମୋତେ ଟିକେ ପୁଦିନା ପତ୍ର ଆଉ ଧନିଆ ପତ୍ର ପକେଇଲେ ଭଲ ଲାଗେ, ଟେଷ୍ଟଟା ବହୁତ ଭଲ ଆସେ। ତୋଳିକି ନେଇ ଆସିଲି। ଏଇଠୁ ଦୁଇଟା ଲଙ୍କା ନେଇଯିବା। ମୋତେ ମାନେ ବାରି ତୋଳିକି ନେଲେ ଯେଉଁ ଜିନିଷଟା ମୋତେ ଏଇଟା ଭଲ ଲାଗେ, ତ ଦୁଇଟା ଲଙ୍କା ନେଇଗଲି। ମୁଁ ଆଳୁ ପରଟା ପାଇଁ ଆଳୁ ସିଝେଇ ଦେଇକି ଚୋପା ଛଡ଼େଇ ଦେଇକି ଥୋଇ ଦେଇଛି ଆଳୁ ପରଟା ପାଇଁ। ଆଉ ଏଠି ଆଳୁ କୋରିକି ମୁଁ ପକେଇବି। ଆଳୁ ପରଟା ପାଇଁ ମୁଁ ଆଳୁ କୋରୁଛି। ମୁଁ ଆଳୁ କୋରିକି ପକେଇବି, କାହିଁକିନା ଯେହେତୁ ମିଣ୍ଡା ମିଣ୍ଡା ରହିଲେ ପରଟା ଫାଟିଯାଏ, ତ ସେଇଥିପାଇଁ ମୁଁ ଆଳୁ କୋରିକି ପକେଇବି। ଆଉ ଦିଦି, ଆଳୁ କୋଉଠି ଥୋଇଛ? ସେଇ ସାଇଡ଼୍ରେ ଆଉ ଅଳ୍ପ ତିନିଟା ଜମା ରହୁଛି, ସବୁ କୋରି ସାରିଲିଣି। କେତେ ଆଣିଥିଲ ଆଳୁ ଏଥିରେ, ଗିନାଟାରେ? ହଁ, ମୁଁ 7ଟାରୁ 8ଟା ଆଳୁ ପକେଇଥିଲି। 7ଟାରୁ 8ଟାରୁ ତମେ ତିନିଟା କରିସାରିଲଣି? ତିନିଟା। ନା, ତିନିଟା ନୁହେଁ। ନା, ନା, ତମେ ତିନିଟା ହିଁ କରିଛ। ନାଇଁ, ତମେ ଭୁଲ କହିଲ। ନା, ତମେ ତିନିଟା ଆଳୁ, ଚାରିଟା ଆଣିଥିଲ, ଚାରିଟାରୁ ତମେ ଦିଟା ରଖିଛ। ଟମାଟୋ। ଟମାଟୋରେ ସସ୍‌ଟା କରିବି ତ ମଡ଼େଇ ଖାଇବା ପାଇଁ। ଏଇଟା ପୁଣି କ'ଣ କରୁଛ? ଏଇଟା ଧନିଆ ପତ୍ର ଆଉ ପୁଦିନା ପତ୍ର ଚୁନ ଚୁନ କରି କାଟିକି। ଏଇଟା ତ ପୁଦିନା ପତ୍ର, ଏଇ ଛୋଟ ଛୋଟ। ଏଇଟା କୋଉ ପୁଦିନା? ଏଇଟା ଧନିଆ ପତ୍ର। କେତେଟା ଧନିଆ ଅଛି କି? ଗୋଟେ ପୁଦିନା, ଦିଟା ଧନିଆ। ହଁ, ଦି ପ୍ରକାର ଧନିଆ ଥାଏ। ଦି ପ୍ରକାର? ଏବେ କାଟୁଛ? ହାତ କଟିଯିବ। ମୁଁ କହୁଛି, ତମେ ବି କହୁଛ ହାତ କଟିଯିବ। ଗୋଟେ କହିଯାଉଛି, ତମେ କହୁଛ ହାତ କଟିଯିବ। ତମକୁ ତ ଆଜି ଦେବିନି। ତମେ କାଇଁ ତମେ ତ ମତେ ଡାକିଲ ନା। ମୁଁ ଡାକିଛି? ଆଉ ଗୋଟେ ଡାକିଲନି? ମୁଁ ତ ଖାଲି ଜଷ୍ଟ କ୍ୟାମେରା ପାଇଁ ଡାକୁଥିଲି କରିବା ପାଇଁ। ମୁଁ ତ କହୁଛି ମୁଁ ଖାଇବି ବୋଲିକି। ଜମା ଦେବିନି। ମୁଁ ତ କହୁନି ଖାଇବି ବୋଲି। ମୁଁ ଜମା ଦେବିନି। ମୁଁ ତ ଜମା ଖାଇବିନି। ମୁଁ ଜମା ଦେବିନି। ମନ ବି ଦୁଃଖ କରିବନି ହେଲା। ମୁଁ ତ ଜମା ଖାଇବି। ମନ ଦୁଃଖ କରିବନି। ଦିଦି, ତମେ ଗୋଟେ ଆଇସ୍କ୍ରିମ୍ କରିକି ମତେ ଦବ କି? ରବିବାର ଦିନ ଦବ କି? ଦିଦି, ତମ ଜନ୍ମଦିନରେ ତମେ ଏଇଟା କରି ମସଲା ପକେଇଛି, ଆଉ ଜିରା ପାଉଡର, ଗରମ ମସଲା, ଆଉ ପିଆଜକୁ ପୁରା ସରୁ ସରୁ କରି କାଟିଥିଲି ପିଆଜ, ଆଉ ଧନିଆ ପତ୍ର, ପୁଦିନା ପତ୍ର। ମିଟ୍ ମସଲା, ଚିକେନ୍ ମସଲା ଟିକେ, ବିଟ୍ ଲୁଣ। ଏତିକି, ତାପରେ ତାକୁ ଚକଟି ଦେବା। ତେଲ ପକେଇବାକୁ ଭୁଲି ଯାଇଥିଲି। ହଁ, ମନେ ନଥିଲା ସୋରିଷ ତେଲ ଟିକେ ପକେଇବା ପାଇଁ। ଲଙ୍କା ଗୁଣ୍ଡ ପକେଇବନି? ଲଙ୍କା ଗୁଣ୍ଡ ଅଳ୍ପ ପକେଇବା। ନା, ମୂଳରୁ। ଯେହେତୁ ଆମ ଝିଅ ଖାଇବନି, ତ ସେଥିପାଇଁ ଟିକେ ଅଳ୍ପ ପକେଇବି। ଅଳ୍ପ କେତେ ଅଧିକ ହେଲାଣି? ଦେଖନ୍ତୁ, ସେ ଅଟା ଚକଟିଛନ୍ତି, ଏବେ ପରଟା ବନେଇବେ। କେମିତି ବନେଇବେ ଚାଲନ୍ତୁ ଦେଖିବା। ଅଟା ମାମା ଚକଟିକି ଥୋଇ ଦେଇଥିଲେ। ମାମା ଚକଟିଲେ? ମାମା ଚକଟି ଦେଇଥିଲେ। ଆଉ ତାପରେ ଆମେ ଗୁଳା କରିକି କରିବା। ଦିଦି, ମତେ ଟିକେ ଯଦି ଅଟା ଦିଅନ୍ତା ଭଲ ହୁଅନ୍ତା। ତମେ ଅଟା ନେଇ କଣ କରିବ? ଗୋଟେ ଚୁଇଁ ପରଟା ବନେଇବି। ମୁଁ ଯେତେବେଳେ ଅଟା କରେ କି ମାମା ଚକଟନ୍ତି, ସବୁବେଳେ କହିବ, "ମତେ ଟିକେ ଦିଅ, ମତେ ଟିକେ ଦିଅ, ମୁଁ କରିବି।" ତମେ କଣ କରିବ? ଏଡ଼ିକି ଟିକେ ପରଟା କରିବି। ଏଡ଼ିକି ପରଟା କଲେ କଣ ହବ? ମୁଁ ତ ଜମା ତମର କରିବିନି। ଦେଖନ୍ତୁ, ମତେ ମେହେନ୍ଦି ଲଗେଇ ଦେଇଛନ୍ତି। ଏପଟେ ଲେଖିଛନ୍ତି ଖୁସି, ଏପଟେ ଲେଖିଛନ୍ତି ଲୁସି। ମୋ ନାଁ ଲୁସି, ସେଥିଯୋଗୁଁ ଏପଟେ ଲୁସି ଲେଖିଛନ୍ତି, ତାଙ୍କ ନାଁ ଖୁସି ବୋଲି ଏପଟେ ଖୁସି ଲେଖିଛନ୍ତି। ମଝିରେ ପାନ ପତ୍ର କରିଛନ୍ତି। ଦିଅ ଟିକେ, ଦିଅ ଟିକେ, ଦିଅ ଟିକେ ମତେ। ପାଇବନି। ହଁ, ଦିଅ। ଛୋଟ ପରଟା ବନେଇଲେ ହୁଅନ୍ତାନି? ଦେଖନ୍ତୁ କେଡ଼ିଟେ ଦେଲେ। ଅଟା ସେ ବାଲ୍ଟିଟା ଟିକେ ଦିଅ। ଦଉ, ଅଟା ବାଲ୍ଟି ଆମର। ଖାଲି ଏଥିରେ ଅଟା ହିଁ ରହୁଛି। ଦିଦି ଏଠି ଅଟା ପକେଇ ସାରିଲେଣି, ତା ଉପରେ ଟିକେ ମଇଦା ଭଳିଆ ଯେମିତି ମୋମୋ କରନ୍ତି ସେମିତି କଲେଣି। ଗୋଟେ ସ୍ପୁନ୍ ଆଣ। ସ୍ପୁନ୍ କଣ? ଆରେ ସ୍ପୁନ୍ ମାନେ ଚାମଚ। ମୋମୋ କଲା ଭଳିଆ ସେ ସେମିତି କରୁଛନ୍ତି। ତମେ ମୋମୋ କରୁଛ କି? ରୁଟି ମୋମୋ? ମୁଁ କେବେ ରୁଟି ମୋମୋ ଖାଇନି ତ, କର ଭଲ। ସେଠି ରହିବୁ। ତମେ ପରଟା ବେଲୁଛ ଏବେ? ସେ କଣ ଏଠି ଅଟା ଦେଇ ଦେଇଛି? ଏଠି ଏବେ କରୁଛ? କରୁଛି, ଲୁସି ଖାଇବ। ଆପଣ କହୁଥିଲେ ନା?